ཚང་མ་ལ་ཇུ་ལེ། དེ་ནས་ལོ་གང་ན་ཙོགས་ལ་དེ་རིང་ཡང་ལྟད་མོ་བཟང་ཡི་བུམ་སྐོར་རི་ལ་སིར་དེ་རིང་རིག་མཛད་དེ་ནོ་དེ་ནོག་ཇུ། དེ་ནས་དེ་རིང་སྔ་ཏོག་ག་རི་10་ན་ཕ་ལེ་དེ་ནས་ང་ཏ་རྒྱལ་བ་བྱམས་པའི་སྐུ་མདུན་ནི་མདུན་ན་ཕ་ལེ་དེ་ནས་དག་ས་ང་ཏ་དེ་ཀ་སྐ་ར་ལ་སླེབས་སེ་ནོག་ཇུ། དེ་ན་ཙོགས་ལ་དེ་ཀ་ན་ང་ཏ་ཝན་ལག་སྒང་ཡོང་མ་དེ་ནས་ཙེ་རེ་ཚུགས་པ་དེ་ཀ་སྐྱོད་ད་ནོག། དེ་ནས་ཕི་ཏོག་ལོག་སེ་དེ་ནས་ང་ཏ་བྱམས་པ་དེ་ནས་ཡང་ང་ཏ་སངས་རྒྱས་སི་གསུང་གུན་ན་ཀ་ཞུ་བ་མཛད་ཅེས་སེ་ནོག། དེ་ནས་ལོ་གང་ན་ཙོགས་ལ་དུས་ཅི་གང་དེ་ནས་ཚེས་པ་13་མི་ཞག་ག་དེ་ནས་ང་ཅག་འགོ་འཛུགས་མཛད་དེ་ཇུ། དེ་ནས་ཨི་སྐབས་ལ་དེ་ནས་ང་ཏང་དེ་ཀ་གཟིགས་སེ་ནི་ནོག། དེ་སངས་རྒྱས་སི་གསུང་དེ་ཀ་ང་ཏང་སྐྱོད་དེ་ནོག། བུམ་སྐོར་ཞུ་ནོག་ཇུ། དེ་ནས་བུམ་སྐོར་རི་སིས་ཀའོ་དེ་ཀ་མཛད་དེ་ནི་ནོག། དེ་ཨི་སྐབས་ལ་དེ་ནས་ལྟད་མོ་བཟང་པ་དེ་ནས་འཇིག་རྟེན་གང་པོའི་ནང་ང་ཏང་ཞི་བདེ་ན་དེ་ནས་རྒྱལ་ལ་ཆ་ཆ་སི་བྱ་བ་ལམ་འགྲོ་རྒྱུག་ཆ་སི་དེ་ནས་གསོལ་བ་སྨོན་ལམ་ན་མཉམ་པོ་དེ་ནས་བུམ་སྐོར་རི་ཨི་སྐབས་ལ་ཚང་མ་ལ་བཀྲ་ཤིས་བདེ་ལེགས་ཇུ་ལེ།